ແຫຼະ ພວກວ່າ ເຮັດຈັ່ງໃດຊິຈັດງານສົບຖືກພິທີ ວ່າຊັ້ນ. ມັນກໍບໍ່ມີພິທີດອກ. ຄືຕອບຄຳຖາມວ່າເຮັດງານຈັ່ງໃດ ອັນ ຊິບໍ່ໄດ້ມີການກິນເຫຼົ້າເມົາຈາກການຂ້າ ກໍໃນພີ່ນ້ອງຂອງເຮົາເອງ ບໍ່ຕ້ອງໄປຈັດວ່າມີກິນເຫຼົ້າກິນຢາອີ່ຫຍັງດອກ ບໍ່ຕ້ອງມີການຂ້າກໍໄດ້. ຖ້າເຂົ້າໃຈແລ້ວກໍຄືໄປຊື້ເອົາຕາມໂຮງຂ້າສັດນັ້ນແຫຼະ ເພາະງານນີ້ມັນກ່ຽວຂ້ອງກັບຜູ້ຄົນໝູ່ມາກ ມັນຫຼີກເວັ້ນໄດ້ຍາກ. ແຕ່ວ່າໂຕເຈົ້າພາບເອງຫັ້ນນະເດີ ຊິເຮັດຈັ່ງໃດຊິບໍ່ໄດ້ຂ້າສັດ ເຮົາບໍ່ໄດ້ເປັນຜູ້ມີເຈດຕະນາໃນການຂ້າ ໃຫ້ໄປຫາເອົາຕາມໂຮງຂ້າສັດເອົາເດີ. ສຳລັບຜູ້ຢາກແກ້ຕົວວ່າເຮັດຈັ່ງໃດຊິບໍ່ໄດ້ຂ້າ ຄືອັນນີ້. ສ່ວນເຫຼົ້າສ່ວນຢາເຮົາກໍບໍ່ຕ້ອງໄປມີ ໂດຍເຈດຕະນາຂອງຜູ້ເປັນເຈົ້າພາບຈັ່ງຊີ້ນະ. ບໍ່ໄດ້ມີຄວາມຢາກໃຫ້ກິນ ແມ່ນເຂົາຂໍກໍບໍ່ໃຫ້ ຂ້ອຍຂໍງົດເວັ້ນຊະກໍເວົ້າ. ຖ້າເຂົາຊິຊື້ກິນເອງກໍເລື່ອງຂອງເຂົາຊະ ຖ້າຢາກໃຫ້ພໍ່ແມ່ໄດ້ບຸນອີ່ຫຼີກໍດີ. ໃນຂະນະທີ່ນັ້ນກໍບໍ່ຕ້ອງມີດອກ ມະຫໍລະສົບຄົບງັນໃນຄົນຕາຍ ຫຼິ້ນໄຮໂລ ຫຼິ້ນໄພ້ ແມ່ນບໍ່ລະ? ຈັ່ງຊັ້ນແຫຼ້ວ ມັນຫຼີກລ່ຽງບໍ່ໄດ້ດອກ. ແຕ່ພວກເຈົ້າຕ້ອງໃຈເດັດດ່ຽວອີ່ຫຼີເດ້ ພວກເຈົ້າຕ້ອງກ້າ. ການຢູ່ຮ່ວມກັນກໍໃຊ້ຄຳເວົ້າເອົານັ້ນແຫຼະ. ຂ້ອຍຂໍບໍ່ຈັດຈັ່ງຊັ້ນຈັ່ງຊີ້ໄດ້ບໍ່ນີ້ນະ. ເອີ້ນພີ່ເອີ້ນນ້ອງຜູ້ເປັນລູກເຕົ້າເຫຼົ່າຫຼານອັນດຽວກັນມາ ກໍນິມົນພະໄປສວດໄປເທດ ກໍໄປເທດ ຊິເທດແບບໃດກໍເທດໄປເຖາະ. ແຕ່ວ່າພວກກ່ຽວກັບອະບາຍະມຸກ ພວກການພະນັນຕ່າງໆໝູ່ນີ້ ຫຼືເຫຼົ້າຈັ່ງຊີ້ ຖ້າຢາກໃຫ້ພໍ່ແມ່ນັ້ນອີ່ຫຼີເລີຍນັ້ນ ໂຕເອງກໍໄດ້ພ້ອມ ໂຕເອງກໍບໍ່ໄດ້ກັງວົນພ້ອມ ພໍ່ແມ່ກໍໄດ້ພ້ອມ ບໍ່ມີການຂ້າ ບໍ່ມີການກິນເຫຼົ້າ ບໍ່ມີການປະພຶດຜິດ. ໂຕນີ້ ແລ້ວເພິ່ນກໍມາສວດ ກໍຕັ້ງໃຈຟັງ ຈັ່ງຊັ້ນ. ແຕ່ວ່າທາງທີ່ດີນັ້ນ ຢາກໃຫ້ໄດ້ບຸນແທ້ໆນັ້ນນະ ໃນຂະນະທີ່ເຈັບໄຂ້ປ່ວຍຢູ່ ຫຼືກ່ອນທີ່ເຈັບໄຂ້ປ່ວຍ ສຶກສາໂດຍຕົວເອງເຖາະ ທຳມະນະ ຝຶກຫັດໂດຍຕົວເອງເຖາະ ບໍ່ແມ່ນແປວ່າຕາຍ ກ່ອນທີ່ຊິຕາຍໄດ້ຟັງທຳລະ ມັນກໍດີລະ. ຈິດມັນບໍ່ມີຄວາມຄິດ ມັນບໍ່ມີໝ່ອງເພິ່ງໝ່ອງພາ ມັນກໍນ້ອມຈິດເຂົ້າໄປໃນການຟັງ ດີບໍ່ດີກໍບັນລຸທຳກໍມີ. ກ່ອນຕາຍເດ້ ບໍ່ແມ່ນຫຼັງຕາຍແລ້ວເອົາໄປສວດຊິໄດ້ຫຍັງ ບໍ່ໄດ້ຫຍັງເດ້ນັ້ນນະ. ບໍ່ໄດ້ໄດ້ຫຍັງ. ຫຼືເຂົາມີການທົດສອບທົດລອງ ເອົາຄົນຕາຍແຂງແລ້ວ ໄປສວດມົນໃສ່ ເອົາສຽງໃສ່ ນັ້ນເປັນຜົນທາງວິທະຍາສາດ ທີ່ມັນມີການກະແທກ. ຄືສຽງນີ້ສາມາດເຮັດໃຫ້ປຶ້ມແຮງໆນີ້ ກະຈົກກໍຍັງກະແຕກໄດ້ ແຕ່ວ່າສຽງນັ້ນກໍຍັງ ບາດນີ້ເຮົາເອົາສຽງໄປສວດໃສ່ຄົນຕາຍນີ້ ມັນອ່ອນໄດ້ ມັນກໍອ່ອນໄດ້ຕົວະ ແຮງກະແທກແຫ່ງສຽງເດີ ບໍ່ແມ່ນແບບນັ້ນ. ຕ້ອງກ່ອນຕາຍ ກ່ອນຕາຍຈິດສຸດທ້າຍໃນຂະນະນັ້ນຟັງທຳ ອັນນີ້ມີສິດເປັນໄປໄດ້ ບັນລຸທຳໄດ້. ແຕ່ວ່າຫຼັງຕາຍແລ້ວເອົາໄປສວດໃສ່ ບໍ່ມີທາງ. ມັນຈິດສຸດທ້າຍກ່ອນຊິຕາຍຕ່າງຫາກ ມັນບໍ່ໄດ້ຮັບຮູ້ແລ້ວ ເນື້ອໜັງມັງສາອັນນັ້ນ ສົບນັ້ນ. ທີ່ມັນອ່ອນໄດ້ເພາະວ່າຫຍັງ? ເພາະວ່າແຮງກະແທກແຫ່ງສຽງຕ່າງຫາກລະ ມັນກໍເລີຍອ່ອນໄດ້. ແມ້ກະທັ່ງກະຈົກມັນກໍຍັງແຕກໄດ້ຕົວະ ແຕ່ສຽງມັນຕຶ້ມຂຶ້ນນະ ແມ່ນບໍ່ລະ? ນັ້ນແຫຼະ ເປັນຈັ່ງຊັ້ນ. ບອກວ່າຢ່າໄປງົມງາຍອັນນັ້ນ ໃຫ້ເອົາຕາມຄວາມເປັນຈິງນີ້ ຝຶກໄປແຕ່ເຈົ້າຂອງບໍ່ທັນຕາຍນີ້ໂລດ ໃຜກໍເດີ ບໍ່ທັນປ່ວຍນີ້ໂລດ. ຢ່າຖ້າປ່ວຍເຖາະ. ຄືທຳມິກະອຸບາສົກຈັ່ງຊີ້ ກ່ອນທີ່ຊິຕາຍເດ້ ລາວຟັງທຳນັ້ນນະ ຈັ່ງຊັ້ນແຫຼ້ວ. ບໍ່ແມ່ນວ່າຕາຍແລ້ວລາວຈັ່ງຟັງ ຫຼືມັນຟັງບໍ່ໄດ້ເດ້ອັນນັ້ນນະ. ທາງທີ່ດີກໍນັ້ນແຫຼະ ແນະນຳຄົນປ່ວຍແນວໃດກໍໃຫ້ຟັງທຳໃຫ້ມາກກັນ ຟັງທຳໃຫ້ບ່ອຍກັນນະ. ນອນຟັງຢູ່ຫັ້ນແຫຼະ ມັນຍັງມີດອກຄວາມຄິດທີ່ມັນຊິໄປມີໝ່ອງຢູ່ໄດ້ຫັ້ນນະ ວິຫາລະທຳໃນໂຕນັ້ນ. ນັ້ນແຫຼະ ສຳລັບຜູ້ທີ່ວ່າຢາກຈັດງານສົບໂດຍຖືກຕ້ອງກໍຈັດແບບນັ້ນແຫຼະ. ບໍ່ຕ້ອງໄປຈັດຫາສັດສາມາຂ້າ ຢ່າໄປຫາເຫຼົ້າຫາຢາມາໃສ່. ກໍຄຸຍກັບຊາວບ້ານຊາວເມືອງ ເພາະວ່າເຮົາຢູ່ນຳກັນ ທີ່ວ່າມັນຜິດບ້ານຜິດເມືອງ ມັນບໍ່ຜິດດອກ ເພາະວ່າເຮົາບໍ່ໄດ້ໄປລັກໄປຕີໄປຂ້າໄປປຸ້ນໄປຈີ້ຜູ້ໃດ ບໍ່ຜິດ. ໃຊ້ເຫດຜົນໃນການຄຸຍເອົາ ໃຜຊິພໍໃຈຫຼືບໍ່ພໍໃຈກໍບໍ່ຕ້ອງໄປອະທິບາຍອີ່ຫຍັງ ເພາະວ່າຄົນເຮົາລະດັບປັນຍາ ລະດັບການໄດ້ຍິນໄດ້ຟັງມາ ມັນບໍ່ສະເໝີກັນ. ປັນຍາອ່ອນ ຮຽກວ່າບາລະມີຕ່ຳຢ່າງຕ່ຳນີ້ ບາລະມີອ່ອນໆຕ່ຳໆ ມັນກໍເຂົ້າໃຈໃນລະດັບໜຶ່ງເທົ່ານັ້ນ. ປັນຍາປານກາງເນຍ ບາລະມີກາງໆ ປັນຍາຢ່າງສູງສຸດ ປະລະມັດຈັ່ງຊີ້ ຈຶ່ງບອກວ່າ ທຳມະທີ່ຟັງມາ ບໍ່ແມ່ນວ່າຊິເອົາໄປປະມາດຖານດຽວກັນທັງເບິດດອກ. ແລ້ວແຕ່ສະຕິ ແລ້ວແຕ່ປັນຍາຂອງຜູ້ໃດໃນການເຫັນ ໃນການຝຶກຫັດປະຕິບັດ ໃນການຟັງ ໃນການທຳຄວາມເຂົ້າໃຈ ໃນການລະ ໃນການປ່ອຍ ໃນການວາງ ຈັ່ງຊີ້. ຊິເວົ້າໂດຍມາດຕະຖານດຽວບໍ່ໄດ້. ມາດຕະຖານດຽວມີຕັ້ງແຕ່ບໍ່ຕ້ອງຄິດ ຈົບເລີຍ. ອັນນັ້ນບໍ່ຄິດ ບໍ່ສະແດງຄວາມເຫັນຫຍັງ ບໍ່ມີຄວາມເຫັນ ເລີກຄິດ ອະສັງຂະຕະທຳ ນິບພານ ນີ້ມາດຕະຖານດຽວມີເທົ່ານັ້ນແຫຼະ. ເອົາ ພໍ.